ຈະເລີນພອນ ສະຫວັດດີ ສະບາຍດີ ພໍ່ແມ່ພີ່ໆທຸກທ່ານທຸກຄົນທີ່ກຳລັງຕິດຕາມຮັບຊົມຄລິບ ຊ່ອງຢູທູບ ຄົນຕ່າງຖິ່ນສະຕູດິໂອເນາະ. ໃນຂະນະນີ້ ຫຼືວ່າຕອນນີ້ ຫຼວງພີ່ຢູ່ທີ່ວັດໝື່ນນາ ຢູ່ທີ່ຈັງຫວັດຫຼວງພະບາງ ໃນອຳເພີເມືອງຫຼວງພະບາງ ແລະກະໄດ້ມີໂອກາດພົບສາມະເນນເນາະ ສາມະເນນຊື່ວ່າຈັ່ງໃດ? ຊື່ສາມະເນນສິນໄຊ. ສາມະເນນສິນໄຊເນາະ. ແຕ່ວ່າສາມະເນນສິນໄຊນີ້ ເພິ່ນກະເປັນນິສິດນັກສຶກສາຄືກັນ ເປັນຄົນລາວນີ້ແຫຼະ ເປັນຄົນລາວນີ້ແຫຼະ ເປັນພະເນນລາວນີ້ແຫຼະ ແຕ່ໄປຮຽນຢູ່ ມຈລ ຫຼື ມະຫາຈຸລາເນາະ ໄປຮຽນວິທະຍາເຂດໃສ? ຈະຮຽນຢູ່ໃສ? ຮຽນຢູ່ທີ່ຊຽງລາຍ. ອໍ ຮຽນຢູ່ທີ່ ມຈລ ຊຽງລາຍເນາະ. ຄັບ. ອໍ ມຈລ ຊຽງລາຍ ເປັນວິທະຍາເຂດ. ດຽວຊິຖາມຄວາມເປັນໄປເປັນມານີ້ ເປັນຫຍັງຄືໄດ້ມາຮຽນຢູ່ໄທນະ ຫຼືວ່າມີຄົນແນະນຳບໍ່ ຫຼືວ່າໄປດ້ວຍຕົວເອງບໍ່ ຫຼືວ່າຈັ່ງໃດ? ກະຄືເຮົາໄປດ້ວຍຕົວເອງ ເພາະວ່າເຮົາຄິດວ່າທຶນນີ້ມັນເໝາະກັບເຮົາ. ອີກຢ່າງໜຶ່ງກະໃນຖານະຄອບຄົວເຮົາທີ່ວ່າ ທີ່ຄອບຄົວບໍ່ສາມາດສົ່ງເຮົາຮຽນໄດ້ຊີ້ນະ. ເຮົາກໍເລີຍ ຢາກໄປເອງເນາະ ຊອກຫາທຶນ ຊອກຫາທຶນ ເພື່ອທີ່ຈະເອົາທຶນນັ້ນມາສຶກສາຮ່ຳຮຽນຕໍ່. ເພາະວ່າຄັນຖ້າເຮົາເອົາເງິນຈາກຄອບຄົວ ວ່າຄອບຄົວມັນຕ້ອງໄດ້ໃຊ້ຈ່າຍຫຼາຍຢ່າງ. ອໍ ສະແດງວ່າມີຄົນສົ່ງໄປບໍ່? ແມ່ນ. ອໍ ແຕ່ວ່າຕອນນີ້ນະ ຕອນນີ້ເຮົາຢູ່ລາວເນາະ. ແມ່ນ. ຕອນນີ້ເຮົາກັບ ຫຼັງຈາກ ເປັນຫຍັງຄືມາລາວ? ປິດເທີມບໍ່ ຫຼືຈັ່ງໃດ? ປິດເທີມເນາະ ອັນນັ້ນ. ແມ່ນ ຊ່ວງນີ້ປິດເທີມ. ອໍ ກໍເລີຍຫາໂອກາດຫາເວລາມາຢາມບ້ານ ຢາມບ້ານເມືອງ. ປິດເທີມ. ອັນເນນເພິ່ນກະເປັນຄົນຫຼວງພະບາງຄືກັນເນາະ ແຕ່ວ່າຫຼວງພີ່ກະຫຼວງພະບາງເໝືອນກັນ ແຕ່ຢູ່ຄົນລະເຂດເນາະ ຄົນລະຕຳບົນ ແມ່ນແຫຼະ ຄົນລະຕຳບົນເນາະ. ຄົນລະຕຳບົນ. ແຕ່ອຳເພີດຽວກັນ ອຳເພີເມືອງດຽວກັນ. ກະຫຼວງພີ່ໄປຮຽນຢູ່ທີ່ ສ່ວນຫຼວງພີ່ນີ້ຮຽນຢູ່ທີ່ ມຈລ ຂອນແກ່ນເນາະ ຫຼືວ່າມະຫາຈຸລາລົງກອນລາຊະວິທະຍາໄລ ວິທະຍາເຂດຂອນແກ່ນ. ຫຼວງພີ່ກະສ່ຳກັບຮຽນມະຫາໄລດຽວກັນ ແຕ່ວ່າຄົນລະວິທະຍາເຂດນະ ເພາະວ່າສູນກາງມັນຢູ່ອະຍຸດທະຍານະ ພະນະຄອນສີອະຍຸດທະຍາ ຈັງຫວັດອະຍຸດທະຍາ. ສ່ວນຄວາມເປັນໄປເປັນມາກະຄືເນນເພິ່ນວ່າ ກະຫຼັງຈາກຮຽນຈົບ ມ.7 ຢູ່ຫຼວງພະບາງເນາະ. ແມ່ນ. ຫຼັງຈາກຮຽນຈົບໂຮງຮຽນສົງ ເພິ່ນວ່າໂຮງຮຽນສົງທີ່ຫຼວງພະບາງ ກະມັນຈະມີ ມ.1 ເຖິງ ມ.7 ເນາະ. ກະເຄີຍຮຽນໂຮງຮຽນດຽວກັນນະ ແຕ່ວ່າຫຼວງພີ່ນີ້ເປັນລຸ້ນພີ່ ຈົບກ່ອນ ຈົບປີ 66 ອັນນີ້ມັນຈະຈົບປີ 67 68 ເນາະ. ຈົບປີ 68. ຈົບປີ 68. ສອງພັນຫຍັງ? ຈົບປີ 2020 2025. ສາມ ມອມ 23 ເດ້ ແມ່ນແຫຼະ 68 ບໍ່ແມ່ນ 67 ເດ້. 67. 67 ເພາະວ່າຈົບເດືອນ 6 ເຮົາໄປຮຽນເນາະ 67 63 64 65 63 64 65 65. 65 ເນາະ. 65 ແມ່ນ 65 ເດ້ 65 ແລ້ວກໍ ບໍ່ແມ່ນເດ້ ມອມຈົບ 66 ເດ້ ເຈົ້າກໍໜ້າຈົບ 68 67 ນະ. ມອມຈົບປີ 2023 ເດ້. 67 ປະມານ 67. 65 2023 ເດ້ 6 2023 ເດ້ 6 67 ກໍ 2024 68 2025 ອັນນີ້ 69 ເດ້. ອໍ ເຈົ້າຈົບ ເຈົ້າຮຽນປີກາຍເນາະ. ແມ່ນ. ອໍ ເພິ່ນຈົບ ຈົບປຶບແລ້ວກໍມາຕໍ່ໄທເລີຍ. ອໍ ເຈົ້າມາຕໍ່ໄທເລີຍ ສະແດງວ່າພໍດີເລີຍ. ກະຢູ່ລາວນີ້ຈະເປີດເທີມ ຫຼືວ່າຈະສອບຊ້າໜ້ອຍໜຶ່ງເນາະ ເພາະວ່າເປີດເທີມຊ້າເດ້ ກໍເລີຍຈະສອບຊ້າ ເປີດເທີມກັນຍາເນາະ ຢູ່ລາວນະ ມັດທະຍົມປາຍ ມ.1 ເຖິງ ມ.6 ນະ ຫຼືວ່າ ມ.7 ຢູ່ລາວມີ ມ.7 ເນາະ ເດືອນກັນຍາເນາະ ກັນຍາ ແລ້ວກະຊິສອບອີກເທື່ອໜຶ່ງ ສອບປາຍພາກເນາະ ສອບແບບຈົບຊັ້ນກະມິຖຸນາ. ສ່ວນເສັງຈົບຊັ້ນ ຫຼືວ່າພວກ ມ.3 ຫຼືວ່າ ມ.6 ນີ້ ມ.3 ມ.6 ນີ້ຈະສອບປະມານກໍລະກະດາເນາະ. ຫຼືວ່າພາສາລາວກໍລະກົດນະ ເດືອນ 7 ນະ ພາສາໄທກໍລະກະດາ ເດືອນກໍລະກະດານີ້ ແຕ່ວ່າສ່ວນຫຼາຍນີ້ຈະຕົ້ນເດືອນເນາະ ຫຼືວ່າມິຖຸນາບໍ່ວະ ມິຖຸນາເນາະ ປະມານມິຖຸນາ ແຕ່ວ່າປະມານ 26 27 3 ວັນເນາະ 25 26 27 ນະ ສ່ວນຫຼາຍນະ ມ.4 ກັບ ມ.7 ຈະສອບນະ ສອບປາຍພາກນະ. ແມ່ນ. ຈະສອບປະມານ ໃຊ້ເວລາ 3 ວັນເນາະ ເວລາສອບເນາະ. 3 ວັນ ເວລາ ກະໃຊ້ເວລາ 3 ວັນ ກະບໍ່ຕ່າງຈາກກັບຢູ່ໄທ ກະບໍ່ຮູ້ວ່າສອບຈັກວັນນະ ກີ່ວັນເນາະ ໂຍມພໍ່ໂຍມແມ່ ຜູ້ໃດທີ່ເປັນອີ່ຫຍັງວະ ເປັນຄົນໄທ ຫຼືວ່າເປັນຄູເນາະ ກະສາມາດຄອມເມັນໃຫ້ຄຳຕອບໃຫ້ລຸງພີແດ່ຄັບ ວ່າຢູ່ໄທນີ້ເຂົາສອບຈັ່ງໃດ ສອບເດືອນໃດເນາະ. ແຕ່ວ່າລຸງພີຕາມມະຫາໄລນີ້ກະຊິ ມະຫາໄລ ມຈລ ເນາະ ສຳລັບ ມຈລ ນະ ເປີດເທີມກະມິຖຸນາເນາະ ແມ່ນບໍ່? ມິຖຸນາຢູ່ລາວນີ້ຈະສອບໃນມະຫາໄລຄືກັນ ມະຫາໄລຢູ່ລາວກໍຊິສອບຄືກັນ ສອບປາຍພາກ ສອບຈົບຊັ້ນນະ. ສ່ວນຢູ່ໄທນີ້ຊິເປີດເທີມ ແມ່ນບໍ່? ແມ່ນ. ຢູ່ລາວນີ້ຊິປິດເທີມ ຈັ່ງຊີ້ນະ ມັນກໍໄດ້ສະຫຼັບກັນ. ລຸງພີກໍເລີຍ ບາງຄົນກໍຈົບຢູ່ລາວນະ ຊິໄປຮຽນຢູ່ໄທກໍບໍ່ທັນນະ ເພາະວ່າຖ້າບໍ່ຕຽມຕົວກ່ອນເດືອນມິຖຸນາເນາະ ຕ້ອງຕຽມກ່ຽວກັບເອກະສານນະ ປະມານນີ້ນະ. ແຕ່ວ່າສ່ວນຫຼາຍນີ້ກໍຊິທັນຢູ່ ເຮົາໄປສາຍກະ ເຮົາໄປ ອາດຈະໄປຊ້າປະມານເດືອນໜຶ່ງ ເພາະວ່າເຮົາສອບປາຍກາງເດືອນມິຖຸນາ. ຫຼວງພີ່ແກເປັນຄົນ ເນນນີ້ແກເປັນຄົນໃນເມືອງເນາະ ກໍຄືຢູ່ໃນບ້ານຂອງວັດນີ້ເນາະ. ແມ່ນ. ອໍ ແຕ່ກ່ອນເກີດຢູ່ນີ້ບໍ່? ໂດຍ ເກີດໃຫຍ່ຢູ່ບ້ານນີ້ເລີຍ. ອໍ ກໍເລີຍ ແລ້ວກໍມາບວດເນາະ ບວດຮຽນ ບວດຮຽນ. ກະ ໂອ້ ຖືວ່າຮູ້ສຶກຈັ່ງໃດທີ່ໄດ້ໄປຮຽນຢູ່ໄທນະ ມັນຍາກບໍ່? ໄປຮຽນ ສຳລັບຕົວຂ້ານ້ອຍຮູ້ສຶກວ່າມັນບໍ່ງ່າຍບໍ່ຍາກ ຮູ້ສຶກວ່າມັນປົກກະຕິນະ. ແຕ່ອີກຢ່າງໜຶ່ງຄືເຮົາໄດ້ໄປເປີດໂລກອີກມຸມໜຶ່ງຊີ້ນະ ໄດ້ໄປ ເປີດໂລກກະທັດເນາະ ເປີດຫູເປີດຕາ ເປັນເມືອງໃຫຍ່ຕ່າງປະເທດບ່ອນອັນນີ້. ໄດ້ເຫັນຄົນໃໝ່ ເພື່ອນໃໝ່ ສິ່ງໃໝ່ໆ ໄດ້ຮຽນຮູ້ເນາະ. ແມ່ນ. ໄດ້ເຫັນ ໄດ້ຍິນ ໄດ້ຟັງ ໄດ້ໄອເດຍໃໝ່ໆ ໄດ້ ເອົາງ່າຍໆ ຄືໄປຮຽນຮູ້ເນາະ ປະສົບການກະຄືຊິໄດ້ຫຼາຍເນາະ. ດີບໍ່ຢູ່ໄທ? ຮູ້ສຶກວ່າດີນະ ດີຢູ່. ການໄປມານີ້ກະສະດວກບໍ່? ການຢູ່ການສັນ ການ ຄືວ່າສະດວກ ສະດວກຫຼາຍ ສະດວກຫຼາຍ. ຢູ່ໄທນີ້ຢູ່ວັດຫຍັງ ຈຳພັນສາ? ຢູ່ວັດພະທາດຜາເຫງົາ. ອໍ ເປັນວັດຂອງເຈົ້າຄະນະຈັງຫວັດຊຽງລາຍ. ອໍ ເພິ່ນຢູ່ວັດເຈົ້າຄະນະຈັງຫວັດເນາະ. ອໍ ໂຊກດີເນາະ. ອໍ ວັດຖ້ຳຜາເຫງົາຢູ່ອຳເພີຊຽງແສນເນາະ ຈັງຫວັດຊຽງລາຍ. ຫຼວງພີ່ກໍເຄີຍໄດ້ໄປຢູ່ ເຄີຍຖ່າຍຮູບຖ່າຍວິດີໂອໃຫ້ໂຍມພໍ່ໂຍມແມ່ເບິ່ງຢູ່. ສ່ວນອ້າຍຈົວນີ້ເພິ່ນຈະເດີນທາງ ດຽວຊິຂໍເວົ້າກ່ອນນະ ອັນ ມື້ອື່ນນີ້ຊິເດີນທາງໄປແລ້ວບໍ່? ແມ່ນ ມື້ອື່ນນີ້ຈະໄດ້ເດີນທາງກັບ ໄປໄທ ເດີນທາງໄປໄທແລ້ວເນາະ. ແມ່ນ. ໄປຮຽນຢູ່ ທີ່ຮຽນຢູ່ ມຈລ ຊຽງລາຍນີ້ ຮຽນຄະນະຫຍັງ? ຮຽນກ່ຽວກັບຄະນະມະນຸດ. ອໍ ວິຊາເອກເປັນວິຊາພາສາອັງກິດ. ພາສາອັງກິດເນາະ. ແມ່ນ. ພາສາອັງກິດ ສະປີກແບບ ໂອ້ ຄົນຫຼວງພະບາງນີ້ກະຊິມີສະໄຕ ຫຼືວ່າມີກິ່ນແບບພາສາອັງກິດຕິດຕົວນະ ເວລາໄປຢູ່ຕ່າງຈັງຫວັດນະ ຫຼືວ່າໄປຢູ່ຕ່າງປະເທດນີ້ ຄົນຫຼວງພະບາງນີ້ກະຊິເປັນຄົນທີ່ມີທາເລັນໜ້ອຍໜຶ່ງ ມີທາເລັນກ່ຽວກັບພາສາ ດ້ານພາສາໜ້ອຍໜຶ່ງ ຄົນຫຼວງພະບາງນະ ຕາມທີ່ ອັນນີ້ເປັນເລື່ອງປົກກະຕິນະ ເພາະວ່າມັນມີຝຣັ່ງເຍອະ ທີ່ຫຼວງພະບາງນີ້ ໄປໃສມາໃສກະເຕະກະຕຳໄປຝຣັ່ງ ຄືໂຍມພໍ່ໂຍມແມ່ໄດ້ເຫັນໃນຕາມໂລກໂຊຊຽວມີເດຍຕ່າງໆ ຕາມເຟສບຸກ ຢູທູບ ຕາມຂ່າວສານຕ່າງໆ ກະເປັນຈັ່ງໃດ ຮຽນຍາກບໍ່ພາສາອັງກິດ? ກະສຳລັບຕົວຂ້ານ້ອຍກະຮູ້ສຶກວ່າຊັບຊ້ອນ ກະບໍ່ໄດ້ຍາກ ແຕ່ຮູ້ສຶກວ່າມັນຊັບຊ້ອນ ພາສາອັງກິດ. ມັນເປັນລະອຽດອ່ອນເນາະ ຄັນເວົ້າເລື່ອງແກຣມມາພວກພາສາອັງກິດ ຄັນເຮົາເນັ້ນແກຣມມານະ ມັນກະຈະໃຊ້ຄຳວ່າຍາກກະບໍ່ຍາກ ແຕ່ວ່າເຮົາຕ້ອງໃຫ້ເຂົ້າໃຈມັນກ່ອນ. ແມ່ນ. ຖ້າບໍ່ເຂົ້າໃຈມັນກໍເລີຍຍາກນະ ຊັ້ນນະ ມັນກໍເລີຍ ມັນບໍ່ໄປໃສ ຄັນເຮົາບໍ່ເຂົ້າໃຈອັນພວກອັນພື້ນຖານມັນນະ ຕ້ອງຮູ້ພື້ນຖານມັນກ່ອນ. ກະຮຽນ ຕອນນີ້ຮຽນຢູ່ປີຫຍັງລະ? ຕອນນີ້ຈົບປີໜຶ່ງໄປ ຕຽມຈະເຂົ້າປີສອງ. ກະຄືເທີມຕໍ່ໄປນີ້ຮຽນປີສອງເນາະ? ແມ່ນ. ອໍ ອາຍຸຈັກປີແລ້ວປີນີ້? ຕອນນີ້ອາຍຸ ປັດຈຸບັນນີ້ອາຍຸ 18 ປີ. ອໍ ອາຍຸ 18 ປີ 18 ປີ ຮຽນຢູ່ປີສອງເນາະ ຖືວ່າ ໂອ້ ຮຽນໄວ ຮຽນໄວຢູ່. ໂອ້ ດີ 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 ດີ. ອະນາຄົດນີ້ຄິດວ່າມີໂອກາດ ຫຼືວ່າຢາກຕໍ່ປະລິນຍາໂທບໍ່ ຖ້າຈົບ ປໍຕີນີ້? ຕາມທີ່ຂ້ານ້ອຍຄິດກໍ ຈະເບິ່ງຕາມສະຖານະການ ວ່າຄວນຕໍ່ຫຼືບໍ່ຄວນຕໍ່. ກະໃຫ້ຈົບ ປໍຕີກ່ອນເນາະ. ເອົາ ປໍຕີໃຫ້ມັນຜ່ານໄປກ່ອນ. ຫຼາຍຄົນກໍຊິເວົ້າບໍ່ໄດ້ເນາະ ອະນາຄົດ ເພາະວ່າມັນກຳນົດ ຫຼືວ່າບອກບໍ່ໄດ້ນະ ແຕ່ກະຄິດໄດ້ເນາະ ແຕ່ວ່າມັນບອກບໍ່ໄດ້ບາງທີກະເນາະ ມັນຢູ່ໃນໃຈນີ້ແຫຼະ ຈະບອກຜູ້ໃດບໍ່ໄດ້ບາງທີ. ມອມກໍຄືກັນ ບໍ່ຮູ້ ເບິ່ງຕາມຄວາມເໝາະສົມເນາະວ່າ ໃນຫຼັງຈາກຈົບນີ້ ເຮົາຍັງຢູ່ຢູ່ບໍ່ ໃນວັດ ມັນເປັນຄວາມສະຖານະແບບນີ້ເນາະ ກະມັນບໍ່ແນ່ນອນເນາະ ອັນນີ້ກະມີແຕ່ເຮັດທຸກມື້ນີ້ ຫຼືວ່າເຮັດຕາມທີ່ເຮົາກຳລັງເຮັດໃຫ້ດີທີ່ສຸດນັ້ນແຫຼະ. ກະຢາກໃຫ້ເພິ່ນເວົ້າແນະນຳຕົວເປັນພາສາອັງກິດເນາະ ແມ່ພໍ່ແມ່ ເພາະວ່າຮຽນປີໜຶ່ງເນາະ ກະ ໂອ້ ກະຄືຊິບໍ່ທຳມະດາແລ້ວເນາະ ໃນມຸມມອງຂອງຫຼາຍຄົນທີ່ກຳລັງຮັບຊົມຢູ່ຕອນນີ້ນະ. ກະອັນນີ້ມົນເນາະ speak English ດູ ແນະນຳຕົວເປັນ English ເນາະ. Hi everyone, today I want to introduce myself. My name is Novice Sinsai Ratanavong. My nickname is Dad. Dad. I'm 18 years old. ອໍ 18. I'm from Laos. ອໍ I live from Laos. Yeah. I'm from Luang Prabang province. ຫຼວງພະບາງ province. Yeah. Now I study in Thailand. I'm a first student at Chiang Rai Buddhist College. Yes. Chiang Rai MCU campus, right? Yeah. How do you feeling when you came, when you gone to studying in Chiang Rai campus? How did you feeling? Oh. The first time, in the first time, how do you feeling? I feel excited first time. Oh, excited. Yeah, and sure, yeah. And everyone, yeah. And happy. Oh, happy. Happy. Happy is excited. Of course, ແນ່ນອນເນາະ ທຸກຄົນທີ່ໄປໃສ ຫຼືວ່າໄປຢູ່ບ່ອນໃໝ່ ມັນຈະມີຄວາມຕື່ນເຕັ້ນ ຈະອາຍ ຈະເຂີນ ກໍວ່າກັນໄປເນາະ. ຫຼາຍຄົນກໍຊິຕື່ນເຕັ້ນ ຕື່ນເຕັ້ນເພາະວ່າຈະໄດ້ເຫັນ ໄດ້ເຈີ ໄດ້ພໍ້ເພື່ອນ ເພື່ອນໃໝ່ໆ ອາຈານ ຄູບາອາຈານໃໝ່ໆເນາະ ສັງຄົມໃໝ່ໆ ໄປເຫັນບ່ອນໃໝ່ໆ ໄປເຫັນ ເປີດໂລກະທັດໃໝ່ໆ ຈະໄດ້ມຸມມອງ ຫຼືວ່າຄວາມຄິດ ຄອນເຊັບຈາກໝູ່ເພື່ອນ ເຖິງແມ່ວ່າບາງທີເຮົາກໍບໍ່ໄດ້ຕັ້ງຕົວເນາະ ແຕ່ວ່າເຮົາບໍ່ໄດ້ຕັ້ງຕົວ ແຕ່ວ່າເຮົາກໍຕັ້ງໃຈເນາະ ຕັ້ງໃຈທີ່ຈະໄປນະ. ແຕ່ຄວາມໝາຍທີ່ວ່າບໍ່ໄດ້ຕັ້ງຕົວກໍຄືເຮົາບໍ່ໄດ້ພ້ອມນະທີ່ຈະໄປຮຽນນະ ເພາະວ່າຄວາມພ້ອມເຮົາມັນບໍ່ມີເນາະ ແລະກະໂອກາດນີ້ກະມັນບໍ່ມີສຳລັບຄົນທີ່ບໍ່ພ້ອມເນາະ. ຄຳວ່າບໍ່ພ້ອມນີ້ມັນກະບາງທີມັນກະດີຄືກັນເດ້ເນາະ ຄຳວ່າບໍ່ພ້ອມນີ້ມັນຈະເຮັດໃຫ້ເຮົາແບບໄດ້ຮຽນຮູ້ນຳມັນນະ ກະດີຄືກັນ. ກະໃນນາມອາດຕະມາ ຫຼືວ່າຫຼວງພີ່ເນາະ ທີ່ເປັນລຸ້ນພີ່ນະ ກະ ກະຊິວ່າຈັ່ງໃດລະ ກະບໍ່ມີຄຳແນະນຳເນາະ ມັນກະເພາະວ່າເພິ່ນຮຽນປີໜຶ່ງແລ້ວ ກະພໍຊິຮູ້ໝົດແລ້ວກ່ຽວກັບລະບົບການຮຽນ ການວາງແຜນໃນການຮຽນເນາະ ເພາະວ່າການຮຽນ ມຈລ ນີ້ ອາຈານກະຮູ້ສຶກວ່າເປັນກັນເອງຢູ່ບໍ່? ຮູ້ສຶກວ່າເປັນກັນເອງຫຼາຍຢູ່. ເປັນກັນເອງເນາະ ອາຈານດີເດ້ເພິ່ນ ໂອ້ ອາຈານຕາມວິທະຍາເຂດ ຫຼືວ່າຕາມຫຼາຍໆວິທະຍາເຂດ ສ່ວນຫຼາຍອາຈານນີ້ກະ ສ່ວນຫຼາຍກໍຊິເປັນນັກບວດມາກ່ອນເນາະ. ແມ່ນ ສ່ວນຫຼາຍເລີຍເປັນນັກບວດມາກ່ອນ ຫຼັງຈາກເພິ່ນບວດແລ້ວ ບາງຄົນກະຮຽນ ມຈລ ແລ້ວເນາະ ຮຽນຈົບ ປ.ໂທ ປ.ເອກ ເພິ່ນກະເປັນອາຈານສອນແມ່ນບໍ່? ຫຼັງຈາກນັ້ນບາງທີບາງຄົນກະຢູ່ຕໍ່ ບາງຄົນກະລາສິກຂາໄປຢູ່ທາງນອກ ແຕ່ວ່າຍັງມາສອນຢູ່ ສ່ວນຫຼາຍຈະເປັນວິຊາອື່ນເນາະ ວິຊາແບບສັງຄົມບໍ ການສອນພາສາໄທບໍ ວິຊາກົດໝາຍ ກໍວ່າກັນໄປເນາະ Law ຫຼືວ່າ Public Administration ຫຼືວ່າ ລບສ ຫຼືວ່າເອີ້ນວ່າຫຍັງ ລບສ ນີ້ຫຍໍ້ມາຈາກອີ່ຫຍັງວະ ລັດຖະສະນະປະຊາສາດນະ. ແມ່ນກັນລະ ກັບລັດຖະສາດນະ ກະຊິມີຫຼາຍສາຂາເນາະ ຫຼາຍຄະນະ ຫຼາຍສາຂາຢູ່. ມີຫຼາຍສາຂາເລີຍ. ຈະມີພວກປັດຊະຍາບໍ ປັດຊະຍາພຸດ ປັດຊະຍາເຊີງພຸດ ຫຼືວ່າສ່ວນຫຼາຍຈະມີເຊີງພຸດເນາະ ເຊີງພຸດນີ້ກໍຄືສ່ວນຫຼາຍນີ້ຈະເອົາຄຳສອນຈາກພະພຸດທະເຈົ້າມາອະທິບາຍ ຫຼືວ່າມາສອນກັນນີ້ແຫຼະ ແລ້ວກະເພິ່ນຈະເອົາປັດຊະຍາແບບຄົນດັງໆເດ້ເນາະ ມາເວົ້ານະ ຕາມທີ່ອັນເຄີຍຮຽນເຄີຍຮູ້ ເຄີຍໄດ້ຍິນອາຈານເພິ່ນສອນ. ແລ້ວສາມະເນນມື້ອື່ນກໍຊິເດີນທາງແລ້ວເນາະ. ແມ່ນ ໄດ້ເດີນທາງແລ້ວ. ກະຂໍໃຫ້ເດີນທາງໂດຍສະຫວັດດີພາບເດີ ເດີນທາງໃຫ້ຕະຫຼອດປອດ ຮອດເຖິງທີ່ຊຽງລາຍ ທີ່ວັດຜາເຫງົາເນາະ. ສ່ວນມອມ ຫຼືວ່າຫຼວງພີ່ເອງກະຊິຢູ່ປະມານຮອດຕົ້ນເດືອນໜ້າ ຊິຢູ່ອີກເດືອນໜຶ່ງປະມານ. ມາຮອດໄດ້ຈັກມື້ນະ? ຮອດພໍດີ 3 ອາທິດບໍ່? ຮອດບໍ່? ອາທິດປາຍ. ອໍ ອາທິດປາຍ. ສະແດງວ່າຫາກໍມາເນາະ. ອໍ ມາຕອນອັນເພື່ອນທີ່ເປັນ ແຕ່ກ່ອນເປັນເນນໃຊ່ໄໝ? ທີ່ໄປຮຽນດ້ວຍກັນ. ແມ່ນ. ພະລາວມີຫຼາຍບໍ່ ຢູ່ຊຽງໃໝ່ ຢູ່ຊຽງລາຍນະ? ພະລາວນີ້ປັດຈຸບັນມີແຕ່ ທີ່ໄປຮຽນນີ້ ນັບ ມັນຈະມີແຕ່ສາມ ມີແຕ່ສາມຄົນນີ້ແຫຼະ ຢູ່ ມຈລ ຊຽງລາຍນະ. ແມ່ນ. ອໍ ມັນກໍເລີຍບໍ່ມີຊົມລົມເນາະ. ແມ່ນ ກໍເລີຍບໍ່ມີຊົມລົມ. ອໍ ການຈະມີຊົມລົມໄດ້ມັນຕ້ອງ ຢ່າງໜ້ອຍມັນຕ້ອງມີ 10 ຄົນຂຶ້ນ 10 ຄົນຂຶ້ນໄປ ຊົມລົມນະ ຕ້ອງມີ 10 ຄົນ. ອັນບ່ອນມອມຢູ່ນີ້ປະມານ 30 ຄົນລາວນະ. ໂອ້ ແຕ່ຈະມາຮຽນເພີ່ມອີກປະມານຊິຮອດ 30 ກວ່າຢູ່ ເພາະວ່າແຕ່ລະປີຈະມີສອງ ສີ່ ຫ້າ ບາງທີກໍຫ້າ ບາງປີກໍສອງອົງມາຮຽນນະ ເປັນໂຍມກໍມີ. ກະຄືອັນຫຼວງພີ່ຖ່າຍລົງໃນຢູທູບນັ້ນລະ ມີໂຍມຜູ້ໜຶ່ງ ເພິ່ນເປັນຜູ້ຍິງເນາະ ທີ່ມາຮຽນຢູ່ ມຈລ ຂອນແກ່ນ. ແຕ່ວ່າຢູ່ຊຽງໃໝ່ນີ້ກໍຫຼາຍເນາະ ພະສົງລາວ. ສຸດທ້າຍນີ້ກໍບໍ່ມີຫຍັງຫຼາຍເນາະ ກໍຍາວຈັກໜ້ອຍເນາະ ຍາພໍ່ຍາແມ່ທີ່ຖ່າຍ ແລ້ວກໍເລົ່າສູ່ຟັງ ພະລາວມາຮຽນຢູ່ໄທ. ອັນນີ້ກໍເປັນມື້ວານກ່ອນນີ້ກໍສຳພາດຫຼວງພີ່ແສງເນາະ ກ່ອນທີ່ຈະເປັນ ກ່ອນທີ່ຄວາມເປັນໄປເປັນມາ ຫຼືວ່າກ່ອນທີ່ຈະໄປຮຽນຢູ່ໄທເນາະ ກໍຖາມຄວາມຮູ້ສຶກ. ແຕ່ກ່ອນນີ້ກໍຢູ່ຫຼວງພະບາງນີ້ເນາະ ຫຼັງຈາກຮຽນຈົບກໍມີໂອກາດເນາະ ຮູ້ຈັກ ໄດ້ໄປຮູ້ຈັກຄູບາອາຈານນັ້ນແຫຼະ ເພິ່ນແນະນຳໃຫ້ໄປຮຽນຢູ່ ມຈລ ເນາະ ກະໄດ້ໄປກໍຖືວ່າເປັນບຸນວາສະໜາເນາະ ເປັນໂອກາດຂອງເຮົາຄັ້ງໜຶ່ງໃນຊີວິດທີ່ໄດ້ໄປຮຽນຕໍ່ໃນຕ່າງປະເທດ ກໍຄືປະເທດໄທນັ້ນເອງ. ກະຮູ້ສຶກດີໃຈເນາະ ດີໃຈເພາະວ່າຄົນໄທກໍເປັນຄົນເປັນກັນເອງເນາະ ເປັນຄົນໃຈດີຢູ່ແລ້ວ ເປັນຄົນມີເມດຕາ ເປັນຄົນ ເອົາງ່າຍໆຄືເວົ້າພາສາລາວດຽວກັນເນາະ. ແມ່ນ. ມັນຮູ້ສຶກວ່າຄືບ້ານພີ່ເມືອງນ້ອງເຮົາຈັ່ງຊີ້ນະ ຄືພີ່ນ້ອງ ຄືຈັ່ງໄປຢາມພີ່ນ້ອງເວລາໄປຢູ່ໄທນະ ເວົ້າພາສາລາວ. ສຸດທ້າຍນີ້ກໍມີຫຍັງຊິເວົ້າບໍ່? ໜ້າຈະບໍ່ມີຫຍັງຫຼາຍ ມີແຕ່ຝາກຍາດໂຍມກົດໄລກົດແຊ ຝາກຕິດຕາມຜົນງານຂອງຫຼວງພີ່ໃໝ່ ເອົາ ຂອບໃຈ ໄປຕະຫຼອດ. ເອົາ ກະຂໍອວຍພອນເນາະ ໃຫ້ໂຍມພໍ່ໂຍມແມ່ທຸກທ່ານທຸກຄົນ ທຸກຄົນທີ່ຕິດຕາມຮັບຊົມເບິ່ງມາຮອດຕອນນີ້ ຂໍໃຫ້ມີອາຍຸ ວັນນະ ສຸຂັງ ພະລະເນາະ ໃຫ້ມີສຸຂະພາບຮ່າງກາຍທີ່ສົມບູນແຂງແຮງ ມີຈິດໃຈທີ່ຮົ່ມເຢັນ ມີເມດຕາຕໍ່ກັນແລະກັນ ຢ່າລືມເດີ ຂໍໃຫ້ຢູ່ເຢັນເປັນສຸກເນາະ ປາດຖະໜາຢາກຖືກຫວຍ ຢາກລວຍ ກໍຂໍໃຫ້ລວຍເດີ. ເອົາ ຈະເລີນພອນ ເຈີກັນຄລິບຕໍ່ໄປ. ເອົາ ຈະເລີນພອນ. ເອົາ ສາທຸ ສາທຸ ສາທຸ.